ଜୟ ମା ସମଲେଇ, ଆପଣମାନଙ୍କୁ ସ୍ୱାଗତ ଗୋଟେ ନୂଆ ଭିଡ଼ିଓରେ। ଆପଣମାନଙ୍କର ଲାଗି ଖୁସି ଖବରଟେ, ଫ୍ରି ଅଫ୍ କଷ୍ଟ ଆପଣମାନଙ୍କୁ କୋଚିଂ ମିଲବା। ଏଇ ଇନିସିଏଟିଭଟା କେନ୍ ଡିଷ୍ଟ୍ରିକ୍ଟ ନିଆ ହେଇଛେ, ମୁଇଁ ଆପଣମାନଙ୍କୁ କହିଦଉଛେ। ଏ କୋଚିଂଟା ଫ୍ରି ଅଫ୍ କଷ୍ଟ ନାଇକେ ନୂଆପଡ଼ା ଡିଷ୍ଟ୍ରିକ୍ଟରେ ହିଁ ଷ୍ଟାର୍ଟ କରାଯାଇଛେ। I think ନାଇକେ ସବୁ ଡିଷ୍ଟ୍ରିକ୍ଟରେ ମେ ବି ଷ୍ଟାର୍ଟ ହୋଇଥିବା ନାଇଁ ହୋଇଥିବା ମୁଇଁ କହି ନାଇଁ ପାରେ। କେବଳ ଏଇଟା ନାଇକେ ନୂଆପଡ଼ା ଡିଷ୍ଟ୍ରିକ୍ଟରେ ଏଇ କୋଚିଂଟା ନାଇକେ ଷ୍ଟାର୍ଟ ହଉଛେ। କିଛି ମାସ ତଲେ ନୂଆପଡ଼ା ଡିଷ୍ଟ୍ରିକ୍ଟର ନାଇକେ କଲେକ୍ଟର କହିଥିଲେ କି ସେ ନାଇକେ ଫ୍ରି ଅଫ୍ କଷ୍ଟରେ ନାଇକେ କୋଚିଂଟା ଷ୍ଟାର୍ଟ କରବେ, ଯେନ୍ଟା କି ନାଇକେ ଯେତେ ବି ନାଇକେ କମ୍ପିଟେଟିଭ୍ ଏକ୍ଜାମ୍ ଲାଗି ପ୍ରିପାରେସନ୍ କରୁଛ ଆସ୍ପିରାଣ୍ଟ ମାନେ, ସେମାନଙ୍କୁ ଲାଗି ହେଲ୍ପ ହବା। ତ ଏ ଭିଡ଼ିଓରେ ଆପଣମାନଙ୍କ ଲାଗି ଅପଡେଟ୍ ଅଛେ। ତ ନୂଆପଡ଼ାରୁ ଯେତେ ବି ପିଲା ଦେଖୁଛନ୍, ନୂଆପଡ଼ା ଡିଷ୍ଟ୍ରିକ୍ଟରୁ, ଆପଣମାନେ ଭିଡ଼ିଓ ଗୁଟେ ଲାଇକ୍ କରିଦେବେ। ଆଉ ଏବେ ଚାଲ, ମୁଇଁ ଡିଟେଲରେ ଆପଣମାନକେ କହିଦଉଛେ କେନ୍ ମାନକେ କୋଚିଂଟା ମିଲବା, କେନ୍ କେନ୍ ଏକ୍ଜାମ୍ ଲାଗି ପ୍ରିପାରେସନ୍ କରୁଛ ଯେ ଆପଣମାନେ। Announcement: faculty from reputed coaching institution at Nuapada now. Golden opportunity for all aspirants of our Nuapada districts. The various competitive examinations, UPSC, OPSC, SSC CGL, railway, banking, CPO, police SI. ଏ ଏକ୍ଜାମ୍ ପାଇଁ ଆପଣମାନେ ଯଦି ପ୍ରିପାରେସନ୍ କରୁଛ, ଆପଣମାନଙ୍କୁ ନାଇକେ ଫ୍ରି ଅଫ୍ କଷ୍ଟ ଆପଣମାନଙ୍କୁ କୋଚିଂଟା ଦିଆଯିବା। ଆଉ ଏ କୋଚିଂଟା ଆପଣମାନଙ୍କର ନାଇକେ କେନ୍ ପାଖେ ଦିଆଯିବା? ଫ୍ରି କୋଚିଂ ସେଣ୍ଟରଟା ଆପଣମାନଙ୍କର ଖୋଲବା ନାଇକେ ନୂଆପଡ଼ା ଡିଷ୍ଟ୍ରିକ୍ଟ ଆଉ ଆପଣମାନଙ୍କର ଖରିଆର ବ୍ଲକରେ। There will be the career counsellings and the motivational sessions. ତ ସେଟାରେ ନାଇକେ କ୍ୟାରିୟର କାଉନସିଲିଂ ବି ଆପଣମାନଙ୍କର ହେବା, ଆଉ ନାଇକେ ମୋଟିଭେସନାଲ ସେସନ୍ ବି ଆପଣମାନଙ୍କର ଲାଗି ରହବା। ଆଉ ଏଇଟା ନାଇକେ କେନ୍ ପାଖେ ହେବା? ନ୍ୟାସନାଲ କଲେଜ ନୂଆପଡ଼ା, ଆଉ ନାଇକେ ଖରିଆର Autonomous College aspirant, Khariar Autonomous College for aspirant shortly. ଆଉ କଣ୍ଟାକ୍ଟ ଆପଣମାନେ କେନ୍ତା କିନା କରବେ? କଣ୍ଟାକ୍ଟ ନମ୍ବର ଇନ ଆପଣମାନଙ୍କର ଲାଗି ଅଛେ। ଆପଣମାନଙ୍କର ଯଦି କିଛି ନାଇକେ ଡାଉଟ୍ ଅଛେ, କିଛି କ୍ୱେରି ଅଛେ, ଆପଣମାନେ ନାଇକେ ଇ ନମ୍ବର, ଆପଣମାନଙ୍କର ଚାରଟା ନମ୍ବର ଅଛେ, ଇ ନମ୍ବରରେ କଲ୍ କରିକିନା ବି ଆପଣମାନେ ଜାଣିପାରିବେ। ଏଟା ନାଇକେ ଅର୍ଗାନାଇଜ କିଏ କରୁଛେ? ଅର୍ଗାନାଇଜ କରୁଛେ ନାଇକେ ଡିଷ୍ଟ୍ରିକ୍ଟ ଆଡମିନିଷ୍ଟ୍ରେସନ, ଯେନ୍ଟା କି ନାଇକେ ନୂଆପଡ଼ାର। ତ ଏଇ ଥିଲା ଆପଣମାନଙ୍କର ଲାଗି ଅପଡେଟ୍। ଯେତେ ବି ନୂଆପଡ଼ାର ପିଲାମାନେ ଦେଖୁଛ, ଆପଣମାନେ ଭିଡ଼ିଓକୁ ଲାଇକ୍ କରିଦେବେ, ଆଉ କିଏ କିଏ ନୂଆପଡ଼ାରୁ ଦେଖୁଛ, ଆପଣମାନେ କମେଣ୍ଟ କରିଦେବେ। ଆପଣମାନଙ୍କର ଲାଗି ଗୋଲ୍ଡେନ୍ ଅପରଚ୍ୟୁନିଟି, ଆପଣମାନଙ୍କର ଡିଷ୍ଟ୍ରିକ୍ଟରେ ନୂଆପଡ଼ା ଆଉ ନାଇକେ ଖରିଆର ବ୍ଲକରେ ଏଇ କୋଚିଂ ସେଣ୍ଟରଟା ମାନେ ଖୋଲାଯିବା। ତ ଏଇ ଥିଲା ଆପଣମାନଙ୍କର ଲାଗି ଅପଡେଟ୍। ଭିଡ଼ିଓକୁ ଲାଇକ୍ କରିଦେବେ। Thank you.